ܫܠܡܐ ܥܠܘܟܘܢ ܝܠܘܦ̈ܐ. ܐܢܐ ܝܘܢ ܪܒܝܬܐ ܓܟܠܝܢ، ܡܩܪܝܢܐ ܠܫܢܐ ܣܘܪܝܝܐ، ܣܕܪܐ ܩܕܡܝܐ. ܗܕܝܐ ܩܕܡܝܬ ܟܠܗ ܡܫܪܚ ܫܩܠܚ ܐܬܘܬܐ ܚܕܬܐ ܝܠܗ ܐܠܦ. ܕܐܟܝ ܕܪܫܡܚ ܠܗ ܐܠܦ. ܣܦܪܘܢܝܟܘܢ ܟܠܗ ܣܪܛܐ ܝܠܗ. ܓܪܓ ܓܘܓܚ ܡܢ ܣܪܛܐ، ܝܠܘܦ̈ܐ. ܚܘܪܘ ܠܐܟܐ، ܕܐܟܝ ܕܪܫܡܢ ܐܠܦ. ܡܢ ܣܪܛܐ ܓܘܓܝܬܘܢ. ܐܙܚ. ܨܦܝܝ، ܚܙܝܬܘܢ ܠܗ. ܕܐܙܚ ܣܪܛܐ، ܥܒܕܚ ܓܠܘܠܐ، ܨܠܝܚ. ܐܢ ܒܥܝܬܘܢ ܦܬܝܚܬܐ ܒܟܝܦܘܟܘܢ. ܡܘ ܐܬܘܬܐ ܝܠܗ؟ ܐܠܦ. ܨܦܝܝ. ܗܝ ܕܡܝܐ، ܠܐ ܝܢܝ ܕܡܝܐ، ܕܡܝܐ ܠܓܘܦܠܐ. ܐܠܦ ܗܝ ܕܡܝܐ ܠܓܘܦܠܐ. ܨܦܝܝ. ܐܬܚ، ܐܬܘܬܐ ܕܬܪܬܝ ܫܩܠܚ ܘܘ. ܐܬܘܬܐ ܕܬܪܝ ܫܩܠܚ ܘܘ. ܕܡܝܬܐ ܠܬܝܪ، ܕܬܢܒܠ ܬܝܪ ܕܒܝܣܝܟܠ، ܘܘ، ܓܠܘܠܬܐ. ܕܚܡܫܐ. ܕܐܬܚ ܐܬܘܬܐ ܕܬܠܬܐ، ܗܘܠܐ. ܐܬܘܬܐ ܕܬܪܝ، ܐܬܘܬܐ ܕܬܠܬܐ ܝܠܗ ܙܝܢ. ܐܙܚ ܣܪܛܐ ܙܥܘܪܐ، ܡܢ ܕܣܪܛܐ ܙܥܘܪܐ، ܐܣܩܚ ܘܨܠܚ. ܨܦܝܝ. ܣܪܛܐ ܙܥܘܪܐ، ܐܣܩܚ ܘܨܠܚ. ܐܝ ܡܘܕܝ ܫܡܐ ܕܝܗ؟ ܙܝܢ. ܗܕܝܐ ܕܪܫܡܚ ܠܗ. ܫܩܠܚ ܦܬܚܐ، ܫܩܠܚ ܙܩܦܐ. ܩܕܡܝܬ ܟܠܗ ܝܗܒܠܢ ܙܩܦܐ، ܐܢܐ ܝܗܒܢܝܟܘܢ ܦܬܚܐ. ܫܩܠܚ ܐܠܦ. ܐܝܬܠܢ ܙܘܥܐ ܩܕܡܝܐ، ܐܠܦ، ܘܘ، ܙܝܢ. ܡܬܚ ܠܗ ܦܬܚܐ، ܛܦܐ ܕܦܬܚܐ. ܡܬܚ ܛܦܐ ܕܦܬܚܐ، ܦܬܚܐ. ܕܐܟܝ ܡܬܢ ܛܦܐ ܕܦܬܚܐ؟ ܚܕ ܛܦܐ ܠܥܠ، ܚܕ ܛܦܐ ܠܬܚܬ. ܗܕܝܐ ܐܝܐ ܘܘ. ܐܠܦ ܠܝܬ ܠܗ ܩܠܐ، ܐܠܐ ܡܬܚ ܙܘܥܐ ܡܢܗ ܕܝܗ. ܗܕܝܐ ܐܝܐ ܡܘܕܝ ܩܠܐ ܕܝܗ؟ ܘܘ. ܡܬܚ ܦܬܚܐ ܦܝܫܐ ܘ. ܙ، ܙ. ܡܬܚ ܦܬܚܐ ܦܝܫܐ ܙܐ. ܕܐܬܚ ܙܘܥܐ ܕܬܪܝ ܝܠܗ ܙܩܦܐ، ܐܘܐ ܙܘܥܐ ܝܠܗ ܦܬܚܐ. ܚܕ ܛܦܐ ܠܥܠ، ܚܕ ܛܦܐ ܠܬܚܬ ܝܠܗ ܦܬܚܐ، ܩܪܚ ܠܗ ܐܗ. ܕܐܬܚ ܙܘܥܐ ܕܬܪܝ ܝܠܗ ܙܩܦܐ. ܐܠܦ، ܐܡܪܢ ܗܕܟܐ ܪܫܡܚ ܠܗ. ܘܘ، ܙܝܢ، ܐܠܦ. ܡܬܚ ܙܩܦܐ، ܦܝܫܐ ܡܘܕܝ؟ ܐܐ. ܙܘ، ܐܘ ܩܠܐ ܟܪܝܐ. ܐܗ. ܩܠܐ ܟܪܝܐ، ܐܗ. ܐܟܐ ܕܐܬܚ، ܐܐ. ܕܐܬܚ ܘܘ، ܐܘ ܠܐ ܐܝܐ، ܐܘ. ܡܬܚ ܙܩܦܐ، ܦܝܫܐ ܘܐ. ܙܝܢ، ܙ. ܡܬܚ ܙܩܦܐ ܦܝܫܐ ܙܐ. ܨܦܝܝ، ܚܪܝܐ ܕܟܠܗ ܡܬܚ ܠܗ ܐܠܦ، ܗܕܝܐ ܠܐ ܡܬܚ، ܝܥܢܝ ܗܘ ܦܠܓܐ ܕܚܒܪܐ ܠܐ ܡܬܚ، ܗܝܓܗ ܕܐܬܐ ܚܒܪܐ ܚܪܝܐ ܡܬܚ ܠܗ ܐܠܦ. ܨܦܝܝ، ܩܪܝܢܐ ܠܘܟܘܢ ܚܕܐ ܓܗܐ ܐܚܪܬܐ، ܡܘܕܝ ܫܡܐ ܕܐܬܘܬܢ؟ ܐܠܦ، ܘܘ، ܙܝܢ. ܫܩܠܚ ܦܬܚܐ، ܐܗ، ܘ، ܙܐ. ܫܩܠܚ ܙܩܦܐ، ܐܐ، ܘܐ، ܙܐ. ܗܘܠܐ ܐܟܐ ܟܬܝܒܬܐ ܝܢܐ ܐܠܘܟܘܢ، ܐܗ، ܘ، ܙܐ. ܐܐ، ܘܐ، ܙܐ. ܐܘ ܕܪܫܐ ܩܕܡܝܐ. ܗܕܝܐ ܫܩܠܚ ܕܪܫܐ ܩܕܡܝܬܐ ܝܠܗ، ܕܪܫܐ ܩܕܡܝܬܐ ܝܠܗ ܘܙܐ. ܡܢ ܣܪܛܐ ܓܘܓܚ، ܠܐ ܒܪܝܐ ܐܣܩܚ ܡܪܫܐ ܕܣܪܛܐ. ܗܕܝܐ ܟܬܒܚ ܕܪܫܢ. ܡܘ ܫܡܐ ܕܝܗ؟ ܘ. ܕܐܬܚ. ܙܐ. ܘ. ܙܐ. ܘܘ ܦܬܚܐ، ܙܝܢ ܙܩܦܐ. ܘ. ܙܐ. ܘܙܐ. ܕܐܬܚ. ܡܘ ܫܡܐ ܕܝܗ؟ ܘ. ܘܐ. ܕܐܬܚ ܠܓܘ ܕܐܚܪܬܐ. ܙܐ. ܙܐ. ܐܢܐ ܩܛܥܐ ܝܠܗ. ܘܘܐ. ܘܙܐ. ܙ، ܘܐ، ܙܘܐ، ܙܘܙ. ܚܘ ܡܢ ܣܪܛܐ ܓܘܓܝܬܘܢ. ܙܘܙܐ، ܙ، ܘܐ، ܙܐ. ܗܕܝܐ ܩܪܚ ܚܕ ܝܠܘܦܐ. ܘܙܐ، ܘ، ܙܐ، ܘ، ܘܐ، ܙ، ܙܐ، ܘܘܐ، ܘܙܐ، ܙܘܐ، ܙܘܙ، ܙܘܙܐ. ܨܦܝܝ. ܡܘ ܡܥܢܝܐ ܘܙܐ؟ ܘܙܐ ܝܠܗ ܒܛܐ. ܘܙܐ ܝܠܗ ܒܛܐ. ܬܘܚܙܐ ܠܗ ܒܛܐ ܕܡܝܐ. ܘ، ܘܙܐ، ܙܐ، ܐܢܐ ܩܛܥܐ ܝܠܗ، ܩܛܥ̈ܐ، مقاطع. ܘܘܐ ܝܠܗ ܒܢܕܩܐ، ܒܢܕܩܐ ܕܗܘܐ ܓܘ ܟܪܙܐ ܕܒܘܟܐ. ܘܙܐ ܝܠܗ ܘܙܐ، ܒܛܐ ܕܡܝܐ. ܙܘܐ ܝܠܗ ܓܢܝܐ، خط ܓܢܝܐ، ܕܐܡܪܚ ܠܗ ياء زاوية، خط ܓܢܝܐ. ܙܘܙ، ܙܘܙ ܝܠܗ ܡܘܒܝܐ. ܙܘܙܐ ܝܠܗ ܫܘܗܪܢܐ. ܨܦܝܝ ܝܠܘܦ̈ܐ، ܩܪܝܢ ܠܗ ܚܕܐ ܓܗܐ ܐܚܪܬܐ. ܘܙܐ، ܘ، ܘܐ، ܙ، ܙܐ، ܘܘܐ، ܘܙܐ، ܙܘܐ، ܙܘܙ، ܙܘܙܐ. ܗܕܝܐ ܦܪܩܚ ܕܪܫܐ ܩܕܡܝܬܐ، ܐܬܚ ܕܪܫܐ ܬܪܝ، ܝܠܗ ܝܘܕ. ܫܩܠܚ ܕܪܫܐ ܬܪܝ، ܝܠܗ ܝܘܕ. ܫܩܠܚ ܝܘܕ ܘܐܝ. ܚܘܪ ܠܐܟܐ ܝܘܕ. ܫܩܝܠܚ ܗܘܐ ܐܠܦ. ܫܩܝܠܢ ܘܘ. ܫܩܝܠܢ ܙܝܢ. ܫܩܠܚ ܕܐܝܐ ܝܘܕ. ܐܪܚܬܢ ܝܠܗ ܝܘܕ. ܝܘܕ. ܨܦܝܝ، ܝܘܕ. ܗܕܝܐ ܐܡܝܪܢ ܦܬܚܐ ܐ، ܐܢ ܡܬܚܐ ܦܬܚܐ ܐ، ܘ، ܙ، ܝܐ. ܐܢ ܡܬܚ ܙܩܦܐ ܐ، ܘܐ، ܙܐ، ܝܐ. ܗܘܠܐ ܚܘ. ܐܝ، ܟܪܝܐ ܩܠܐ ܕܝܠܝ ܒܛܦܐ ܐܝ. ܝܐ، ܝܐ. ܨܦܝܝ. ܗܕܝܐ ܕܐܬܚ ܐܝܬܠܢ ܐܝ. ܚܘܪܘ ܐܝ ܕܐܟܝ ܕܪܫܡܢܐ. ܐܝ، نفس ܕܐܝܐ ܝܘܕ. ܐܝܐ ܝܘܕ ܝܠܗ، ܐܝܐ ܐܝ. ܡܬܚ ܛܦܐ ܚܘܬܗ ܦܝܫܐ ܐܝ. ܪܝܚܐ ܩܠܐ ܕܝܗ. ܨܦܝܝ. ܗܕܝܐ ܫܩܠܚ ܕܪܫܐ ܐܠܗ ܕܝܗ. ܗܘܠܐ. ܐܝ، ܘܝ، ܙܝ. ܚܙܝ ܕܐܟܝ ܕܪܫܡܢܐ. ܐܝ، ܘܝ، ܙܝ. ܐܝ. ܐܝܐ ܕܝܠܝܬ ܠܗ ܚܪܝܐ ܕܪܫܐ ܐܚܪܢܐ ܐܬܝܐ ܠܗ ܚܘ. ܐܝ. ܩܠܐ ܕܐܠܦ ܠܐ ܝܠܗ ܐܬܝܐ. ܒܣ ܩܠܐ ܕܐܝ. ܐܝ. ܘܝ. ܙܝ. ܐܝܬܢ. ܝ. ܐܝܬܠܢ ܐܟܐ ܝ. ܨܦܝܝ. ܗܕܝܐ ܪܫܡܚ ܠܗ، ܟܬܒܚ ܠܗ ܕܪܫܐ. ܨܦܝܝ. ܫܩܠܚ ܐܬܘܬܐ، ܫܡܐ ܕܝܗ ܐܝ. ܐܝ. ܐܟܐ ܐܝܬܠܢ ܐܝ. ܛܦܐ ܚܘܬܗ ܕܝܗ ܦܝܫܐ ܐܝ. ܨܦܝܝ. ܫܩܠܚ ܕܪܫܐ. ܙܝܘܐ. ܙܝ. ܘܐ. ܙܝ. ܘܐ. ܕܐܬܚ ܝܐ، ܚܘ. ܝܐ. ܟܐ ܝܠܗ ܝܐ؟ ܗܘܠܐ ܝܐ، ܚܘ. ܝܐ. ܗܘܠܐ. ܝܘ. ܝܘ. ܙܐ. ܝܘ. ܙܐ. ܙܝܘܐ. ܝܘܙܐ. ܗܕܝܐ ܕܥܒܕܚ ܠܗ ܩܛܥܐ. ܙܝ. ܙܝ. ܘܐ. ܐܝܐ ܙܝܘܐ ܚܘܕ ܠܗ ܩܛܥܬܐ. ܙܝ. ܘܐ. ܕܐܬܚ ܐܚܪܬܐ ܝܘ. ܙܐ. ܝܘ. ܙܐ. ܗܕܝܐ ܚܕܐ ܓܗܐ ܐܚܪܬܐ ܡܚܠܚ ܚܕܕܐ. ܙܝܘܐ. ܙܝܘܐ. ܝܘܙܐ. ܝܘܙܐ. ܘܙܐ. ܐܘܟ ܫܩܝܠܐ ܝܠܗ ܕܪܫܐ ܕܘܙܐ. ܕܪܫܐ ܐܚܪܬܐ. ܝܘܙܐ. ܝܘܙܐ. ܙܘܐ. ܐܦ ܙܘܐ ܫܩܝܠܐ ܕܪܫܐ ܐܚܪܬܐ. ܙܘܙ. ܐܦ ܙܘܙ. ܨܦܝܝ. ܝܠܐ ܝܠܘܦ̈ܐ ܚܙܘ ܚܪܘ ܒܩܪܚ ܠܗ. ܐܝ. ܐܝ. ܚܘ ܛܦܐ. ܚܘܬܐ ܐܝ. ܙܝܘܐ. ܝܘܙܐ. ܙܝ، ܙܘ ܐܝ، ܙܝ. ܘܐ. ܝܘ، ܙܐ. ܙܝܘܐ. ܝܘܙܐ. ܘܙܐ. ܝܘܙܐ. ܙܘܐ. ܙܘܙ. ܚܕܐ ܓܗܐ ܚܕ ܩܪܝܢܐ ܠܘܟܘܢ. ܐܝ، ܐܝ، ܙܝܘܐ، ܝܘܙܐ، ܙܝ، ܘܐ، ܝܘ، ܙܐ، ܙܝܘܐ، ܝܘܙܐ، ܘܙܐ، ܝܘܙܐ، ܙܘܐ، ܙܘܙ. ܗܕܝܐ ܫܪܚܚ ܠܗ. ܡܘ ܡܥܢܝܐ ܙܝܘܐ؟ ܙܝܘܐ ܝܠܗ ܙܗܪܝܪܐ ܕܫܡܫܐ، شعاع ܕܫܡܫܐ، شعاع ܦܘܪܝܐ ܕܐܬܐ ܡܢ ܫܡܫܐ. ܙܗܪܝܪܐ ܕܫܡܫܐ. ܝܘܙܐ ܝܠܗ ܢܡܪܐ. ܝܘܙܐ ܝܠܗ ܢܡܪܐ. ܙܝܘܐ، ܐܢܐ ܩܛܥܐ ܝܠܗ. ܙܝܘܐ، ܝܘܙܐ، ܩܛܥܬܐ، ܝܘܚ ܡܚܠܠ ܚܕܬܐ ܡܕܐ ܒܘܫ ܠܗ. ܘܙܐ ܟܠܢ ܝܕܥܚ ܒܛܐ ܕܡܝܐ ܝܠܗ. ܝܘܙܐ ܝܠܗ ܢܡܪܐ. ܙܘܐ ܓܢܝܐ، ܛܝܠܐ ܠܚܕ ܓܘܬܐ. ܙܘܙ ܫܘܗܪܢܐ ܐܢ ܐܡܪܚ ܠܗ ܡܘܒܝܐ. ܨܦܝܝ. ܦܪܩ ܠܢ ܕܪܫܐ ܬܪܝ، ܕܐܬܚ ܕܪܫܐ، ܕܐܬܚ ܕܘܪܫܐ، ܐܝܬܠܢ ܐܟܐ ܕܘܪܫܐ. ܟܬܒܚ ܠܗ ܕܘܪܫܐ. ܐܝܬܠܢ مربع ܓܘ ܕܝ ܟܬܝܒܐ. ܘ. ܐܝܬܢ ܐܘ ܐܚܪܢܐ. ܡܘ ܫܡܐ؟ ܝܘ. ܐܝ ܐܚܪܬܐ ܡܘܕܝ ܫܡܗ؟ ܙ، ܘܐ. ܨܦܝܝ. ܐܟܐ ܐܝܬܠܢ ܚܕ ܐܚܪܢܐ. ܐܝܬܠܢ ܘܐ. ܐܝܬܠܢ ܙܝܢ. ܐܟܐ ܐܝܬܠܢ ܙܝ. ܨܦܝܝ. ܐܟܐ ܐܝܬܠܢ ܘܐ. ܐܝܐ ܡܡܛܘܝܐ ܝܠܗ ܣܪܛܐ. ܐܟܐ ܐܝܬܢ ܙܐ. ܨܦܝܝ. ܡܡܛܚ ܠܗ. ܘ، ܘ. ܡܘ ܫܡܐ ܕܐܝܐ؟ ܘ. ܟܐ ܝܠܗ ܘ؟ ܗܘܠܐ. ܐܚܪܬܐ ܙܐ. ܟܐ ܝܠܗ ܙܐ؟ ܗܘܠܐ. ܚܪܝܐ ܕܟܠܗ ܡܬܚ ܠܗ ܐܠܦ. ܘ ܡܡܛܚ ܠܗ. ܐܝܟܐ ܡܡܛܚ ܠܗ؟ ܘܙܐ. ܕܐܬܚ ܚܒܪܐ ܬܪܝ. ܡܘ ܫܡܐ ܕܐܝܐ؟ ܝܘ. ܝܘ. ܐܝܐ ܡܘ ܫܡܐ؟ ܙܐ. ܡܡܛܚ ܣܪܛܐ. ܝܘ، ܙܐ. ܕܐܬܚ ܐܟܐ. ܡܘ ܫܡܐ ܕܐܝܐ ܐܬܘܬܐ؟ ܙ. ܐܟܐ ܘܐ. ܙ، ܘܐ. ܡܘ ܦܝܫܐ؟ ܙܘܐ. ܙܘܐ. ܬܣܩܚ ܠܥܠ. ܙܐ، ܙܘܐ، ܙܐ. ܕܐܬܚ ܠܗܘ ܚܒܪܐ ܐܚܪܢܐ. ܘܐ، ܘܐ. ܡܡܛܚ ܠܗ ܠܐܝܐ. ܘܐ، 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 ܘܐ. ܐܡܪܢ ܒܢܕܩܐ. ܙ. ܐܝܐ ܡܘ ܫܡܐ؟ ܘܐ. ܙ، ܘܐ. ܡܘ ܦܝܫܐ؟ ܙܘܐ. ܕܐܬܚ ܐܟܐ. ܙ، ܐܝ، ܙܝ، ܙܝ، ܘܐ، ܙܝ، ܘܐ. ܨܦܝܝ ܝܠܘܦ̈ܐ، ܗܘܚܙܝ. ܘܐ، ܘܐ ܗܘܠܐ. ܢܡܪܐ ܙܗܪܝܪܐ ܕܫܡܫܐ ܐܟܐ ܐܝܬܠܢ. ܕܐܬܚ ܕܪܫܐ ܬܠܬܐ ܝܠܗ، ܬܠܝܬܝܐ ܝܠܗ ܗܐ. ܕܪܫܐ ܬܠܝܬܝܐ ܝܠܗ ܗܐ. ܨܦܝܝ. ܗܐ. ܟܐ ܝܠܗ ܗܐ؟ ܗܘܠܐ. ܫܩܠܚ ܐܟܐ ܗܐ. ܗܐ. ܚܙܘ ܕܐܟܝ ܬܪܫܡܢܐ. ܗܐ. ܣܪܛܐ. ܓܘܓܚ ܡܢ ܣܪܛܐ. ܐܚܬܘܢ ܣܦܪܘܢܝܟܘܢ ܟܠܗ ܗܕܟܐ ܣܪܛܐ ܝܠܗ. ܨܦܝܝ. ܚܘܪ ܠܐܟܐ. ܡܢ ܕܐܘܐ ܣܪܛܐ ܐܣܩܚ ܠܐܘܐ. ܚܘ. ܐܝ ܡܘ ܫܡܐ ܕܐܝܐ؟ ܗܐ. ܠܐ ܥܒܕܝܬܘܢ ܠܗ ܐܠܝ ܗܕܟܐ. غلط. ܐܝ غلطة ܝܠܗ، ܠܐ ܒܥܝܢ ܗܕܟܐ. ܨܦܝܝ، ܪܫܡܚ ܠܗ ܚܕܐ ܓܗܐ ܐܚܪܬܐ ܗܐ. ܬܣܚܚ ܣܪܛܐ، ܐܙܚ، ܨܠܚ. ܡܘ ܫܡܐ ܕܝܗ؟ ܗܐ. ܡܬܚ ܦܬܚܐ، ܦܝܫܐ ܗܐ. ܡܬܚ ܙܩܦܐ، ܦܝܫܐ ܗܐ. ܡܬܚ ܝܘܕ ܚܒܨܐ، ܝܘܕ ܚܒܨܐ ܦܝܫܐ ܗܝ. ܗܐ، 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 ܗܝ. ܡܘ ܫܡܐ؟ ܗܐ، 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 ܗܝ. ܨܦܝܝ. ܗܕܝܐ ܫܩܠܚ ܠܗ ܗܘܠܗ. ܗܐ ܝܠܗ ܪܫܡܬܢ ܐܠܝܟܘܢ ܗܘܠܗ ܗܐ. ܗܐ، ܗܘܠܗ. ܗܐ، ܗܝ. ܚܪܝܐ ܕܟܠܗ ܡܬܚ ܚܒܪܐ، ܐܬܐ ܚܒܪܐ ܚܪܝܐ ܕܟܠܗ ܙܩܦܐ ܡܬܚ ܠܗ ܐܠܦ. ܓܘ ܦܐ ܦܠܓܐ ܝܠܗ ܡܬܚ ܐܠܦ. ܗܕܝܐ ܟܬܒܚ ܕܪܫܐ ܕܗܐ. ܡܢ ܕܝܠܘܦܐ، ܡܢ ܕܣܪܛܐ ܓܘܓܚ، ܠܐ؟ ܨܦܝܝ. ܪܫܡܚ ܠܗ ܗܐ. ܚܘܪܘ ܐܠܝ ܕܐܟܝ ܕܪܫܡܢ ܗܐ. ܕܐܙܚ، ܨܠܚ. ܡܢ ܕܝܗ ܚܙܘ، ܡܢ ܕܗܘ ܣܪܛܐ. ܡܘ ܫܡܐ ܕܝܗ؟ ܗܐ. ܕܐܬܚ ܗܐ ܐܚܪܬܐ. ܡܐܟܐ ܡܨܚ ܡܕܒܫܚ، ܡܐܟܐ ܠܐ ܒܪܝܐ ܡܕܒܫܝܬܘܢ ܠܗ ܗܐ. ܠܐ ܕܒܫܐ ܗܐ. ܨܦܝܝ. ܡܘ ܫܡܐ ܕܪܫܢ؟ ܙܗܝܐ. ܡܘ ܫܡܐ ܕܝܗ؟ ܘܫܩܝܠ ܠܗ ܐܝܐ. ܙܗ. ܒܬܪ ܕܝܗ ܗܐ. ܙܗ. ܝܐ. ܙܗܝܐ. ܡܘ ܫܡܐ ܕܝܗ؟ ܙܗܝܐ. ܙܗܝܐ. ܕܐܬܚ. ܗܐ. ܚܘ. ܙܩܦܐ. ܗܐ. ܚܒܪܐ ܐܚܪܝܐ ܝܠܗ ܩܡ ܡܬܚ ܠܗ ܐܠܦ. ܗܐ. ܕܐܬܚ. ܘܙܐ. ܘܙܐ. ܗܐ. ܘܙܐ. ܙܘܝܐ. ܙܘ. ܝܐ. ܙܘܝܐ. ܙܘ ܙܩܦܐ ܐܚܪܝܐ ܕܟܠܗ ܐܬܐ ܐܠܦ. ܦܐ ܦܠܓܐ ܝܠܗ ܒܪܝܐ ܡܬܚ ܠܗ ܐܠܦ. ܗܐ. ܘܙܐ. ܙܘܝܐ. ܣܪܛܐ ܬܪܝ. ܣܪܛܐ ܬܪܝ. ܗܘ. ܗܘ. ܝܘܙܐ. ܝܘܙܐ. ܙܘܝܙܐ. ܙ. ܘܝ. ܙܐ. ܙܘܝܙܐ. ܗܘ. ܝܘܙܐ. ܙܘܝܙܐ. ܣܪܛܐ ܬܠܬܐ. ܙܝܘܐ. ܗܘܐ. ܗܐ ܐܪܚܬܢ ܝܠܗ. ܕܥܒܕܚ ܚܕ ܒܓܘܢܐ. ܗܘܐ. ܙܗܝܐ. ܙܗ. ܝܐ. ܨܦܝܝ. ܡܒܝܢܚ ܚܕܟܡܐ ܐܟܐ. ܠܐ ܡܒܝܘܢܐ. ܨܦܝܝ. ܙܗ. ܝܐ. ܗܐ ܩܕܡܝܬܐ، ܗܐ ܐܚܪܝܬܐ. ܡܐܟܐ ܡܕܒܫܚ، ܡܐܟܐ ܠܐ ܕܒܫܐ ܗܐ. ܙܗ. ܝܐ. ܗܐ. ܗܐ. ܘܙܐ. ܘܙܐ. ܙܘܝܐ. ܙܘܝܐ. ܗܘ. ܝܘܙܐ. ܙܘܝܙܐ. ܙܝܘܐ. ܗܘܐ. ܙܗܝܐ. ܨܦܝܝ. ܩܪܝܢ ܐܠܝܟܘܢ ܚܕܐ ܓܗܐ ܐܚܪܬܐ. ܗܐ. ܗܐ. ܙܗ. ܝܐ. ܚܘ، ܐܝ ܡܘ ܫܡܐ؟ ܙܗ. ܒܬܪ ܕܝܗ ܗܐ، ܕܐܬܝܐ ܡܘ ܦܝܫܐ؟ ܙܗ. ܐܚܪܝܐ، ܝܐ، ܙܗ، ܝܐ، ܗܐ، ܘܙܐ، ܙܘܝܐ، ܗܘ، ܝܘܙܐ، ܙܘܝܙܐ، ܙܝܘܐ، ܗܘܐ، ܙܗܝܐ. ܐܡܪܢ ܙܗܝܐ ܝܥܢܝ ܡܘܕܝ؟ ܝܥܢܝ ܫܦܝܪܐ، ܫܛܪܢܐ. ܗܘܠܗ ܙܗܝܐ ܝܠܘܦܐ، ܫܛܪܢܐ ܝܠܗ، ܟܫܝܪܐ ܝܠܗ، ܕܐܡܪܚ ܙܗܝܐ، ܫܛܪܢܐ، ܫܦܝܪܐ. ܗܐ، ܘܙܐ، ܙܘܝܐ. ܗܐ، ܐܬܘܬܐ ܝܠܗ، ܡܦܠܚܚ ܠܗ ܕܠܒܪܬܐ. ܗܐ، ܘܙܐ، ܘܙܐ، ܒܛܐ ܝܕܥܚ، ܙܘܝܐ، ܙܘܝܐ، ܛܫܝܐ. ܗܘ، ܗܘ، ܗܘ ܐܝܬܠܗ ܐܘܪܙܐ. ܐܟܐ ܡܦܠܚܚ ܐܝܐ ܐܝܬܠܗ ܒܪܬܐ، ܐܟܐ ܡܦܠܚܚ ܠܗ ܐܝܬܠܗ ܐܘܪܙܐ. ܗܘ، ܝܘܙܐ، ܢܡܪܐ، ܙܘܝܙܐ. ܫܘܗܪܢܐ. ܙܝܘܐ، ܗܘܐ، ܙܗܝܐ. ܙܝܘܐ، ܙܗܪܝܪܐ ܕܫܡܫܐ، ܦܝܫܠܗ، ܐܢ ܝܗܘܐ ܙܗܝܐ، ܫܟܠܢܐ. ܐܢ ܝܠܗ ܫܟܠܢܐ. ܨܦܝܝ، ܒܬ ܐܬܚ ܐܬܘܬܐ ܕܪܫܐ ܕܪܒܝܥܝܐ، ܕܪܫܐ ܕܪܒܝܥܝܐ، ܝܠܗ ܢܘܢ، ܫܩܠܚ ܢܘܢ. ܢܘܢ، ܚܙܘ ܡܘܕܝ ܪܫܡܚ ܠܗ ܢܘܢ. ܡܢ ܣܪܛܐ ܓܘܓܚ ܠܗ، ܐܝ ܬܣܩܚ، ܕܥܒܕܚ ܟܘܡܬܐ ܘܐܙܚ. ܨܦܝܝ، ܚܘܪܘ ܠܝ ܚܕܐ ܓܗܐ ܐܚܪܬܐ. ܢܘܢ. ܐܣܩܚ، ܥܒܕܚ ܠܗ ܟܘܡܬܐ، ܐܙܚ. ܡܘܫܡܥ ܕܝܐ، ܢܘܢ. ܩܠܐ ܕܝܗ، ܢ. ܐܝܐ ܢܘܢ ܩܕܡܝܬܐ. ܒܬ ܐܬܚ ܢܘܢ ܦܠܓܝܬܐ، ܗܘܠܗ ܢܘܢ ܦܠܓܝܬܐ، ܐܢܝ ܠܐ ܟܬܝܒܐ ܠܢ ܓܘ ܟܬܒܐ، ܐܝܐ ܢܘܢ ܦܠܓܝܬܐ. ܒܬ ܐܬܚ ܢܘܢ ܐܚܪܝܬܐ، ܚܘ، ܐܙܚ ܣܪܛܐ، ܥܒܕܚ ܟܘܡܬܐ، ܨܠܚ، ܚܘ. ܨܦܝܝ. ܨܦܝܝ، ܐܝܐ ܢܘܢ ܐܚܪܝܬܐ ܕܝܗ ܕܦܫܐ. ܒܬ ܐܬܚ ܢܘܢ ܐܚܪܝܬܐ ܕܠܐ ܕܦܫܐ. ܕܥܒܕܚ ܟܘܡܬܐ، ܨܠܚ. ܨܦܝܝ، ܚܘ، ܕܐܟܝ ܐܬܫܥܐ ܨܠܝܬܘܢ ܠܗ. ܢܘܢ ܩܕܡܝܬܐ، ܗܘܠܗ ܦܠܓܝܬܐ، ܠܐ ܟܬܝܒܐ ܠܢ ܟܬܒܐ، ܐܝܐ ܢܘܢ ܐܚܪܝܬܐ ܕܝܗ ܕܦܫܐ، ܢܘܢ ܐܚܪܝܬܐ ܕܠܐ ܕܦܫܐ. ܨܦܝܝ. ܚܙܚ ܢܘܢ، ܗܘܠܗ ܢܘܢ، ܪܫܡܢ ܠܗ ܚܘ ܢܘܢ، ܢܐ. ܡܬܚ ܦܬܚܐ ܦܝܫܐ ܢܐ. ܢܐ، ܢܝ. ܢ، ܢܐ. ܢܐ، ܢܝ. ܨܦܝܝ. ܟܬܒܚ ܠܗ ܙܘܥܐ ܕܝܗ. ܢܘܢ. ܡܬܚ ܦܬܚܐ ܦܝܫܐ ܢܐ. ܡܬܢ ܙܩܦܐ ܦܝܫܐ ܢܐ. ܡܬܢ ܝܘܕ ܚܒܨܐ ܦܝܫܐ ܢܝ. ܒܣ ܐܟܐ ܚܒܪܐ ܦܠܓܐ ܝܠܗ، ܡܬܢ ܐܠܦ. ܢܝ. ܨܦܝܝ. ܗܕܝܐ ܫܩܠܚ ܚܕ ܕܪܫܐ. ܒܣܪܛܐ، ܡܢ ܣܪܛܐ ܓܘܓܝܬܘܢ ܝܠܘܦ̈ܐ، ܠܐ ܐܣܩܝܬܘܢ ܪܫܐ ܕܝܗ. ܟܬܒܚ ܠܗ ܢܘܢ ܒܣܡܘܩܬܐ. ܐܪܚܬܢ ܝܠܗ ܢܘܢ ܩܕܡܝܬܐ. ܢܘܢ ܦܠܓܝܬܐ ܠܐ ܝܠܗ ܪܫܝܡܐ ܠܢ. ܢܘܢ ܐܚܪܝܬܐ ܕܝܗ ܕܦܫܐ. ܢܘܢ ܐܚܪܝܬܐ ܕܠܐ ܕܦܫܐ. ܡܘܫܡܥ ܕܗܘ ܚܒܪܐ. ܝܘ. ܢܐ. ܝܘ. ܢܐ. ܝܘܢܐ. ܕܐܬܚ. ܗܢ. ܗܢ. ܗܢܐ. ܗܢܐ. ܗܘ. ܗܝ. ܗܢܐ. ܝܘܢܐ. ܙܘܝܐ. ܝܘ. ܝܘܢܢ. ܚܘܪܘ ܐܟܐ ܬܪܬܝ ܢܘܢ̈ܐ ܝܠܗ. ܝܘܢܢ. ܙܗܝܐ. ܙܗܝܐ. ܨܦܝܝ ܝܠܘܦ̈ܐ. ܩܪܚ ܠܗ ܢܘܢ ܩܕܡܝܬܐ، ܢܘܢ ܐܚܪܝܬܐ ܕܝܗ ܕܦܫܐ، ܢܘܢ ܐܚܪܝܬܐ ܕܠܐ ܕܦܫܐ. ܝܘܢܐ. ܝܘܢܐ. ܗܢ. ܗܢ. ܗܢܐ. ܗܢܐ. ܗܘ. ܗܝ. ܗܢܐ. ܝܘܢܐ. ܙܘܝܐ. ܝܘܢܢ. ܙܗܝܐ. ܝܘܢܐ، ܝܘܢܐ. ܗܢ، ܗܢܐ. ܗܘ، ܗܝ، ܗܢܐ. ܝܘܢܐ، ܙܘܝܐ، ܝܘܢܢ، ܙܗܝܐ. ܨܦܝܝ. ܐܡܝܪܢ ܡܘ ܡܥܢܝܐ ܝܘܢܐ؟ ܟܠܢ ܝܕܥܚ ܛܝܪܐ، ܝܘܢܐ ܝܠܗ ܛܝܪܐ. ܛܝܪܐ ܕܦܪܚ، ܝܘܢܐ. ܗܢ ܝܠܗ ܐܘܐ، ܕܐܡܪܚ ܐܘܐ، ܕܠܐ قربى، ܕܠܐ مفرد القريب ܝܠܗ. ܗܢܐ، ܐܦ ܐܝܐ ܐܬܝܐ ܗܢܐ، ܐܬܝܐ ܕܠܐ قربى. ܗܢܐ، هذا، ܐܦ ܐܝܐ هذا، ܐܦ ܐܝܐ ܐܬܝܐ هذا. ܗܘ، ܕܠܐ ܐܘܪܙܐ ܝܠܗ. ܗܝ، ܝܠܗ ܕܠܐ تلك، ܐܝܐ ܗܝ. ܗܢܐ، ܝܘܢܐ، ܝܐܗܐ ܕܠܐ ܒܪܬܐ، ܗܢܐ. ܗܢܐ، ܝܘܢܐ، ܝܘܢܐ ܛܝܪܐ، ܙܘܝܐ، ܛܫܝܐ. ܝܘܢܢ، ܙܗܝܐ. ܝܘܢܢ ܝܠܗ ܕܐܟܝ؟ ܙܗܝܐ ܝܠܗ ܫܦܝܪܐ، ܫܛܪܢܐ. ܨܦܝܝ ܝܠܘܦ̈ܐ. ܐܝܐ ܝܠܗ ܕܪܫܐ ܕܪܒܝܥܝܐ. ܨܦܝܝ. ܫܩܝܠܚ ܗܘܐ ܠܗ ܐܢܐ ܕܪܫܐ ܐܪܒܥܐ، ܫܩܠܚ ܚܕܐ ܓܗܐ ܐܚܪܬܐ ܐܢܐ ܐܪܒܥܐ ܙܘܥ̈ܐ. ܐܡܝܪܚ ܡܘܕܝ ܫܩܝܠܐ ܐܬܘܬܐ ܩܕܡܝܬܐ، ܫܩܠܢ ܐܝܢܝ ܘܐܝܢܝ ܐܬܘܬܐ، ܫܩܠܢ ܐܠܦ، ܐܠܦ، ܫܩܠܢ ܘܘ، ܫܩܠܢ ܙܝܢ، ܫܩܠܢ ܝܘܕ، ܫܩܠܢ ܗܐ، ܫܩܠܢ ܢܘܢ. ܐܢܐ ܐܬܘܬ̈ܐ ܫܩܠܢ. ܐܠܦ ܠܝܬ ܠܗ ܩܠܐ، ܐܠܐ ܡܬܚ ܙܘܥ̈ܐ. ܘܘ، ܘ، ܐܟܐ، ܙܝܢ، ܙ ܝܠܗ، ܐܝ ܐܘ، ܐܝ ܙ، ܐܝ ܐܝ، ܐܝ ܗ، ܐܝ ܢ. ܨܦܝܝ. ܐܢܐ ܐܫܬܐ ܐܬܘܬ̈ܐ ܫܩܠܢ. ܐܠܦ، ܐ، ܘ، ܙ. ܬܪܝܢ ܙܘܥ̈ܐ ܬܪܝ، ܐ، ܘ، ܙ. ܬܪܝܢ ܙܘܥ̈ܐ ܬܠܬܐ ܕܪܫܐ ܬܪܝ ܝܗܘܐ ܐܝ، ܐܝ. ܠܐ، ܬܚܪܝܬܘܢ ܐܝ، ܡܘܬܒܘܢ ܡܢܗ ܕܝܗ ܐܝ، ܐܝ، ܐܝ ܩܪܝܐ ܐܝ، ܐܝ، ܝܐ، ܝܐ. ܗܕܝܐ ܕܐܬܚ ܐܝ، ܘܝ، ܙܝ. ܐܝܬܠܢ ܝ ܙܐ ܐܟܐ، ܠܐ ܝܘܢ ܟܬܝܒܬܢ. ܐܝܬܠܢ ܗܐ، ܠܐ ܫܩܠܚ ܐܝܐ ܪܒܐ. ܐܝܬܠܢ ܗܐ، ܕܪܫܐ ܐܚܪܬܐ ܗܐ. ܗ، ܗܐ، ܗ. ܗܐ، ܗܝ. ܨܦܝܝ. ܕܪܫܐ ܐܚܪܬܐ ܝܠܗ ܢܘܢ. ܢܘܢ، ܩܠܐ ܕܝܗ ܢ. ܢ، ܢ، ܢܐ، ܢܝ. ܨܦܝܝ ܝܠܘܦ̈ܐ، ܐܝܐ ܕܪܫܢ ܡܨܝܬܘܢ ܟܬܒܝܬܘܢ ܠܗ، ܟܬܒܝܬܘܢ ܠܗ ܠܝ ܐܦ ܙܘܥ̈ܐ، ܟܬܒܝܬܘܢ ܠܗ ܙܘܥ̈ܐ، ܘܓܘ ܕܪܫܐ ܣܦܪܘܢܝܟܘܢ ܐܦ ܐܝܐ. ܨܦܝܝ، ܩܪܝܢܐ ܚܕܐ ܓܗܐ ܐܚܪܬܐ ܐܠܝܟܘܢ ܢܘܢ، ܢܘܢ ܩܕܡܝܬܐ، ܢܘܢ ܐܚܪܝܬܐ، ܢܘܢ ܐܚܪܝܬܐ، ܕܠܐ ܕܦܫܐ، ܐܟܐ ܕܦܫܐ، ܐܝܐ ܕܦܫܐ. ܝܘܢܐ، ܗܢ، ܗܢܐ، ܗܘ، ܗܝ. ܗܢܐ، ܝܘܢܐ، ܙܘܝܐ، ܝܘܢܢ، ܙܗܝܐ. ܨܦܝܝ ܝܠܘܦ̈ܐ، ܐܝܐ ܕܪܫܐ.